ᱡᱚᱦᱟᱨ, ᱤᱧ ᱚᱥᱳᱠ, ᱟᱯᱮ ᱧᱮᱞᱮᱫ ᱟᱯᱮ ᱥᱟᱱᱛᱟᱲᱤ ᱠᱨᱤᱭᱮᱴᱤᱵᱷᱤᱴᱤ᱾ ᱛᱚ ᱛᱮᱦᱮᱧ ᱢᱤᱫ ᱵᱷᱟᱭᱨᱟᱞ ᱵᱷᱤᱰᱤᱭᱳ ᱟᱹᱜᱩ ᱠᱟᱛᱮᱧ ᱦᱮᱡ ᱟᱠᱟᱱᱟ᱾ ᱢᱚᱭᱩᱨᱵᱷᱚᱸᱡᱽ ᱰᱤᱥᱴᱨᱤᱠᱴ ᱥᱩᱠᱨᱟᱹᱲᱤ ᱵᱞᱚᱠ ᱨᱮ ᱱᱚᱣᱟ ᱜᱷᱚᱴᱚᱱᱟ ᱫᱚ ᱦᱩᱭ ᱟᱠᱟᱱᱟ, ᱡᱟᱦᱟᱸ ᱠᱤ ᱢᱤᱫ ᱠᱩᱲᱤ ᱟᱠᱚ ᱚᱲᱟᱜ ᱨᱮ ᱚᱠᱚᱭ ᱦᱚᱸ ᱵᱟᱝ ᱛᱟᱦᱮᱸ ᱚᱠᱛᱚ ᱛᱮ ᱟᱡᱤᱡ ᱫᱩᱞᱟᱹᱲᱤᱭᱟᱹ ᱦᱚᱦᱚᱣᱟᱫᱮ ᱛᱟᱦᱮᱸᱫ᱾ ᱛᱚ ᱟᱡᱤᱡ ᱫᱩᱞᱟᱹᱲᱤᱭᱟᱹ ᱦᱚᱦᱚᱣᱟᱫᱮᱭᱟ, ᱤᱱᱟᱹ ᱢᱩᱫᱽᱨᱮ ᱟᱡ ᱫᱟᱫᱟᱭ ᱥᱮᱴᱮᱨ ᱮᱱᱟ᱾ ᱛᱚ ᱩᱱᱤ ᱠᱩᱲᱤ ᱫᱚ ᱟᱡᱤᱡ ᱫᱩᱞᱟᱹᱲᱤᱭᱟᱹ ᱫᱚ ᱵᱟᱠᱚᱥ ᱵᱷᱤᱛᱨᱤ ᱨᱮ ᱵᱟᱭ ᱠᱮᱫᱮᱭᱟᱭ᱾ ᱛᱚ ᱵᱟᱭ ᱠᱮᱫᱮᱭᱟᱭ, ᱪᱮᱫ ᱞᱮᱠᱟ ᱪᱚ ᱵᱟᱰᱟᱭ ᱠᱮᱜᱼᱟ ᱠᱚ, ᱵᱟᱰᱟᱭ ᱠᱟᱛᱮ ᱟᱠᱚ ᱩᱱᱤ ᱠᱩᱲᱤ ᱡᱟᱦᱟᱸ ᱪᱟᱹᱵᱤ ᱞᱮᱫ ᱵᱟᱠᱚᱥ, ᱚᱱᱟ ᱵᱟᱠᱚᱥ ᱟᱡ ᱜᱮᱠᱚ ᱪᱟᱹᱵᱤ ᱠᱚ ᱠᱷᱩᱞᱟᱹᱣ ᱦᱚᱪᱚ ᱠᱮᱫᱮᱭᱟ ᱟᱨ ᱚᱸᱰᱮ ᱠᱷᱚᱱᱟᱜ ᱟᱡᱤᱡ ᱫᱩᱞᱟᱹᱲᱤᱭᱟᱹ ᱚᱰᱚᱠ ᱮᱱᱟ᱾ ᱛᱚ ᱫᱮᱞᱟ ᱵᱚ ᱚᱱᱟ ᱵᱷᱟᱭᱨᱟᱞ ᱵᱷᱤᱰᱤᱭᱳ ᱜᱮ ᱟᱯᱮ ᱧᱮᱞ ᱯᱮ ᱢᱟᱲᱟᱝ ᱥᱮᱫ᱾ ତୁ କି ଟାଣିବୁ କି ବେ ଆମ ଘରେ? ତୁ ଟାଣିବୁ କି? ନାଇଁ, ଏଗା ତୁ ଆମ ଘରେ ତୁ କି ଟାଣି କରିବୁ ଶଳା? ନାଇଁ, ଭିଡିଓ କଲେ ଠିକ୍ ବାହାରିବ ଯେ। ନାଇଁ, ଭିଡିଓ କରନି। ବିଶ୍ୱାସ କର, ଭିଡିଓ କରିବି ମାନେ ତୁ ବି ଫସିଯିବୁ। ଏମିତି କର ନାଇଁ, ମାଉସୀ। ତୁ ତାହେଲେ ଖୋଲୁନୁ ବେ। ଭିଡିଓ ନାଇଁ କରିବେ କୁହ। ପିଲା ଯାହା ମା ଝିଅ, ମଉସା ମାଉସୀର ପୁରା ଭିଡିଓ କରିବା ଦରକାର। ଥାନାରେ ଦେଖେଇବା ଦରକାର। ଯାହା କିଛି ହେଲା ମାଉସୀ ମଉସା ଫସିଯିବେ। ହେଲା, ଭିଡିଓ ହେଇଯାଉ। ନାଇଁ, ମାଉସୀ, ତୁମେ ମୋ ବାପା ମାକୁ ଡାକ, ତାପରେ ଖୋଲିବି। ଏ, କି ମୋବାଇଲ? ଏ, ଆଗେ ଖୋଲ, ଖୋଲ ମୋବାଇଲ। ଏଇ, ତାର ଫୋନଟା ଧର। ତମେ ଛୁଆ ଦରକାର ନାଇଁ କା? ଯେ ଯାହା ହଉଛି ହଉଛି, ଛାଡ଼ି ଦିଅ। ଖୋଲ, ଖୋଲ, ବାକ୍ସ ଖୋଲ। ଭିଡିଓ କର ପୁରା। ଭିଡିଓ କର ପୁରା। ମାଉସୀ, ଏମିତି ହେଇପାରିବନି ତାହେଲେ। କଣ ହେଇପାରିବନି? ଭିଡିଓ ହେଇପାରିବନି। କି ପାଇଁ ହେଇପାରିବନି? ତୁ ବାକ୍ସଟା କାହିଁକି ଖୋଲୁଛୁ ନା? ଦେଖ, ପିଲାଟା ପାଟି କଲାନି। ଖୋଲ, ଖୋଲ ବେ, ବାହାରି ଯାବେ। ବାସ୍, ବାସ୍। ବୁଝିପାରୁନୁ। ତୁ ଖୋଲ ତ। ମଣିଷ ମାରିଦବୁ ତୁ ନେଇ। ଭିଡିଓଟା କରିବା ନା, ଏ ପ୍ରଭୁ। ମରିଯିବ ନା କଣ ମଣିଷ? ତୁ ମତେ ମ୍ୟାରେଜ କରିବୁନି କି? ତୁ କଣ? ତୁ କଣ ବେ ଏଠି? ତୁ କି ମ୍ୟାରେଜ କରିବୁ? ତ କ୍ୟାମେରାଟା ଉଠେଇ। ନା, ନା। କିଏ ନେଲା? ଆମେ ବାହା ବି ହେଇସାରିଛୁ। ବାହା ହେଇସାରିଛୁ ତ। ଭିଡିଓ କର, ଭିଡିଓ କର, ଭିଡିଓ କର। ଭିଡିଓ କର। ଧର, ଧର ତ ଦିଦି। ହଁ, ଭିଡିଓ କର। ତ ପ୍ରୁଫ ଦେଖା ରେ। ତୁ ପ୍ରୁଫ ଦେଖା, ତୁ ପ୍ରୁଫ ଦେଖା। ପ୍ରୁଫ ଆଗେ ଦେଖେଇ ସାର, ତାର କଥାବାର୍ତ୍ତା କରୁନା, ମାରିକିନା। ଏଠି ପ୍ରୁଫ ଦେଖେଇ ସାର, ତାପରେ ଏଠି ଗୁଟା ଘରେ ଫୋନ ଥାଉ। ଗୁଟା ଘରେ ଫୋନ ଥାଉ ନା। ତୁ ନିଜେ ଦେଖ, ପ୍ରୁଫ ଦେଖା। ଭାଇ, ମୁଁ କିଛି କହିଛି କି? ତୁ ପ୍ରୁଫ ଦେଖା। ନାଇଁ, ନାଇଁ, ତମେ କେମିତି ରାତି ଭାଇ, ଏମିତି କର ନା ଭାଇ। ପର ଘରେ ଆସିକି ଏଠି ତୁ କିସ? ତୁ ଭଡ଼ା ଆସିଛୁ? ଏଠି ଭଡ଼ା ଆସିଛୁ? ତୁ ପର ଘରେ ଆସିକି ସରି ଭାଇ। ନା ଘର ନା। ତୁ ତୋ ହାତ ଛାଡ଼। ନାଇଁ ଭାଇ, ଏଠି ଖାଲି ବାହାଘର କରିଦିଅନ୍ତୁ ଆମର। ଆମକୁ ଡର ଲାଗୁଛି, ଆମର।